အာရက္ခပြည်သူပြည်သားပေါင်း အားလုံး သာလီစွ မူထားပါစေပါ။ အေနံႇ ရခိုင်သက္ကရာဇ် 1384 ခုနှစ် ဝါခေါင်လဆန်း 8 ရက်၊ ခရစ်သက္ကရာဇ် 2022 ခုနှစ် ဩဂုတ်လ 4 ရက် ကြာသပတေးနေ့မှာ ကျွန်တော်တို့ Arakan Princess Media ကနေ မိုးထဘက်သတင်းတိကို စတင် ထုတ်လွှင့် တင်ဆက် ပေးလောက်ဖို့ ဖြစ်ပါတယ်။ ကျွန်တော်ကတော့ ထွန်းစံအောင်ပါ။ အေနံႇအစီအစဉ်ကို အစီအစဉ်မှူးဖြစ် တာဝန်ယူ တင်ဆက် ပေးလောက်ဖို့ ဖြစ်ပါတယ်။ အေနံႇ မိုးထဘက် နားထောင်ကြရဖို့ သတင်းတိကတော့ခါ ပလက်ဝမှာ ကျောက်ကူဖို့ စက်လှေတစ်စီးကို စစ်ကောင်စီတပ်က ပစ်ခတ် တိုက်ခိုက်လို့ ကျောက်သား နှစ် ယောက် သေဆုံးပြီးကေ တချို့ ဒဏ်ရာ ရလောက်ကြောင်း AA ထုတ်ပြန်လိုက်တေ သတင်း၊ ကျောက်ဖြူမြို့ ကုလားပါတောင် ရပ်ကွက်က ပြည်သူတိကို စစ်ကောင်စီက အတင်းအကျပ် အင်းစလောင်း တိုက်ခိုင်းနေပြီးကေ အဓမ္မ ငွေကြေး ကောက်ခံနေတေ သတင်း၊ ရုရှားနိုင်ငံခြားရေးဝန်ကြီးနဲ့ စစ်ကောင်စီ နိုင်ငံခြားရေးဝန်ကြီးတို့ နေပြည်တော်မှာ တွေ့ဆုံဆိုတေ သတင်း၊ စစ်ကောင်စီကို ICC က တရားစီရင်ဖို့ AA အစီရင်ခံစာ ထုတ်ပြန်လိုက်တေ သတင်း၊ အင်ဒိုနီးရှားနဲ့ အမေရိကန်တို့ စစ်ရေးလေ့ကျင့်မှု စတင်ဆိုတေ သတင်း၊ တရုတ်က ထိုင်ဝမ်ကို စီးပွားရေး ပိတ်ဆို့ဖို့ ကြေညာလိုက်တေ သတင်းတိ အပါအဝင် တခြား စိတ်ဝင်စားဖို့ကောင်းရေ ပြည်တွင်း၊ ဒေသတွင်း၊ နိုင်ငံတကာနဲ့ အားကစား သတင်းတိကို ပါ မကြာခင်မှာ နားထောင်ကြရဖို့ ဖြစ်ပါတယ်။ အခု အရင်ဦးဆုံးအနေနဲ့ ပြည်တွင်း သတင်းနဲ့ ဒေသတွင်း သတင်းတိကို မစံသီနုက ပြောပြ ပေးလောက်ဖို့ ဖြစ်ပါတယ်။ သာလီစွ မူထားပါစေပါ။ ပလက်ဝမှာ ကျောက်ကူဖို့ စက်လှေတစ်စီးကို စစ်ကောင်စီတပ်က ပစ်ခတ် တိုက်ခိုက်လို့ ကျောက်သား နှစ် ယောက် သေဆုံးပြီးကေ တချို့ ဒဏ်ရာ ရလောက်ကြောင်း AA ထုတ်ပြန်လိုက်တေ သတင်းနဲ့ စချင်ပါတယ်။ ပလက်ဝမှာ ကျောက်ကူဖို့ စက်လှေတစ်စီးကို စစ်ကောင်စီတပ်က စက်လတ်သေနတ်နဲ့ ပစ်ခတ် တိုက်ခိုက်လို့ ကျောက်သား နှစ် ယောက် သေဆုံးလောက်ပြီးကေ တချို့ ဒဏ်ရာ ရလောက်ရေလို့ ရခိုင်တပ်တော် AA က ဩဂုတ်လ 3 ရက်နေ့ ရက်စွဲနဲ့ ထုတ်ပြန်လိုက်ပါတယ်။ ယင်း ထုတ်ပြန်ချက်မှာ 2022 ခုနှစ် ဩဂုတ်လ 2 ရက် ညခင်း 1 နာရီ 35 မိနစ်အချိန်မှာ ပလက်ဝမြို့နယ် တုံမဝ ရွာကနေ ကျောက်တူးလို့ ပြန်လာရေ ကျောက်ကူဖို့ စက်လှေကို နမဒါရွာ စေတီကုန်းမှာ စခန်းချ တပ်စွဲ နေရာ ယူထားရေ စစ်ကောင်စီတပ်က တိုက်ပွဲဖြစ်စွာလည်း မဟိန်းပဲ တမင်တကာ ရည်ရွယ်ချက်ဟိန်း စက်လက်နက်တိနဲ့ ပစ်ခတ် တိုက်ခိုက်ခဲ့ရေလို့ ဖော်ပြထားပါတယ်။ ယင်းပိုင် စစ်ကောင်စီတပ်၏ ပစ်ခတ် တိုက်ခိုက်မှုကို ရီမဝ ရွာက ကျောက်သား နှစ် ယောက် ဖြစ်တေ မောင်နေမောင်ထွန်း 12 နှစ်နဲ့ မောင်အောင်သန်းမြင့် 12 နှစ်တို့ နှစ် ယောက် သေဆုံးခဲ့ပြီးကေ စက်လှေနဲ့ လိုက်ပါလာရေ ကျောက်သား ကျောက်သူ တချို့နဲ့ ကျောက်စောင့် တစ် ယောက် ဖြစ်တေ ဦးဘသူ 56 နှစ်တို့ ဒဏ်ရာ အသီးသီး ရလောက်ခဲ့ရေလို့ ယင်း ထုတ်ပြန်ချက်မှာ ရေးသားထားပါတယ်။ ယင်းပိုင်ပျဲ ကုလားတန်မြစ်ကြော တစ် လျှောက် ကူးသန်းရောင်းဝယ်ရေးနဲ့ လူမှုရေး၊ စီးပွားရေး၊ ကျန်းမာရေးအတွက် လောလာနေကြတေ ခရီးလာ ပြည်သူတိကို လည်း မြစ်ကမ်းနားမှာ စခန်းချ တပ်စွဲ ကပ်ချထားရေ စစ်ကောင်စီတပ်က အတင်းအဓမ္မ ပစ္စည်း တောင်းခံစွာ၊ ငွေကြေး ကောက်ခံစွာ၊ သေနတ်ဖောက် ရပ်တန့်ခိုင်းစွာ၊ မရပ်တန့်ရေ စက်လှေတိကို သေနတ်နဲ့ ပစ်ခတ်စွာတို့ကို ပြုလုပ်နေရေလို့ လည်း AA ထုတ်ပြန်ချက်က ဆိုပါတယ်။ စစ်ကောင်စီတပ်၏ အခုပိုင် လုပ်ရပ်တိကြောင့် ဒဏ်ရာ ရလောက်ရေ လူတိ၊ အသက်ဆုံးရှုံးရေ လူတိ ဟိန်းနေပနာ် ပြည်သူလူထု လည်း အကြမ်းတရား စိုးရိမ်ထိတ်လန့်မှုတိ ဟိန်းနေကတ်ဆိုရေ ပကတိအမှန်တရား တစ်ခု ဖြစ်တေလို့ လည်း AA ထုတ်ပြန်ချက်အရ သိဟိန်းရပါတယ်။ တဆက်တည်းမှာပါ ကျောက်ဖြူမြို့ ကုလားပါတောင် ရပ်ကွက်က ပြည်သူတိကို စစ်ကောင်စီက အတင်းအကျပ် အင်းစလောင်း တိုက်ခိုင်းပြီးကေ အတင်းအဓမ္မ ငွေကြေး ကောက်ခံနေဆိုရေ သတင်းနဲ့ ဆက်ချင်ပါတယ်။ ကျောက်ဖြူမြို့ ကုလားပါတောင် ရပ်ကွက်ဟိန်း မြကန်သာရွာက အပြစ်မဲ့ ပြည်သူတိကို စစ်ကောင်စီက အတင်းအကျပ် အင်းစလောင်း တိုက်ခိုင်းပြီးကေ လူဦးရေအလိုက် အတင်းအဓမ္မ ငွေကြေး ကောက်ခံနေလို့ သတင်း ရဟိန်းပါတယ်။ ယင်း မြကန်သာရွာသို့ ဇူလိုင်လ 26 ရက်နေ့ ညအချိန်က ကျောက်ဖြူ အခြေစိုက် စစ်ကောင်စီတပ် ခမရ 542၊ ခလရ 34 တပ်ရင်းက တပ်ဖွဲ့ဝင်တိ၊ ရဲတပ်ဖွဲ့ဝင်တိနဲ့ လဝက ဝန်ထမ်းတိ ဝင်ရောက်လာပြီးကေ ရပ်ကွက်ဥက္ကဋ္ဌကို ခေါ်ယူလို့ အင်းစလောင်း ဝင်စစ်ခဲ့ပနာ် အမျိုးသား 16 ယောက်ကို ဖမ်းယူလောက်ခဲ့ပါတယ်။ ယင်း နောက်ပိုင်းက စလို့ မြကန်သာရွာမှာ နေထိုင်နေကြတေ လူတိ အားလုံး ရပ်ကွက်အုပ်ချုပ်ရေးမှူးရုံးမှာ မဖြစ်မနေ အင်းစလောင်း တက်ရဖို့ ဖြစ်ပြီးကေ မတက်ရေ လူတိကို ဖမ်းဆီးဖို့လို့ ခြိမ်းခြောက်ထားရေလို့ ရွာသားတိက ပြောပါတယ်။ အင်းစလောင်း တိုက်ခိုင်းစွာမှာ လည်း အိမ်ထောင်စုအလိုက် မဟုတ်ပဲ လူဦးရေအလိုက် တစ် ယောက်ကို ငွေကျပ် 1000 စီ အတင်းအဓမ္မ ကောက်ခံနေပနာ် ကိုယ်ဝန်ဆောင်တိ ဆိုကေ အမိအတွက် 1000၊ အရှေ့အတွက် 500 စုစုပေါင်း ငွေကျပ် 1500 စီ ပေးဆောင်နေရရေလို့ ဆိုပါတယ်။ ယင်း မြကန်သာရွာမှာ အိမ်ခြေ 200 လောက် ဟိန်းပြီးကေ ကုန်ကားရေ 16 နှစ်လောက်က ပါ နေထိုင်လာကတ်စွာ ဖြစ်ကေ လည်း လက်ဟိန်းမှာ စစ်ကောင်စီက ကျူးကျော်လို့ ဆိုပနာ် အင်းစလောင်း တိုက်ခိုင်းထားစွာ ဖြစ်ပါတယ်။ စစ်ကောင်စီစွာ ရခိုင်ပြည်အနှံ့မှာ အင်းစလောင်း စစ်ဆင်မှုတိကို အကြောင်းပြပြီးကေ ရခိုင်အမျိုးသား အဖွဲ့ချုပ် ရခိုင်တပ်တော် ULA/AA တပ်ဖွဲ့ဝင်တိကို ရှာဖွေမှုတိ၊ ULA/AA ဆက်စပ် သံသယ ဟိန်းရေ လူတိ အိမ်တိကို ဝင်ရောက် မွှေနှောက် ရှာဖွေမှုတိနဲ့ ဖမ်းဆီးမှုတိကို ဆက်တိုက် ပြုလုပ်နေရေလို့ သိဟိန်းရပါတယ်။ ကျောက်ဖြူမှာ မိုးကုပ်ပိုက် ခံရလို့ 5 တန်း ကျောင်းသားချေ တစ် ယောက် သေဆုံး၊ နှစ် ယောက် ဒဏ်ရာရ ဆိုရေ သတင်းကို ပြောပြပေးပါမယ်။ ကျောက်ဖြူမြို့နယ်မှာ ဩဂုတ်လ 2 ရက်နေ့ ညခင်းပိုင်းက မိုးကုပ်ပိုက် ခံရလို့ 5 တန်း ကျောင်းသားချေ တစ် ယောက် သေဆုံးလောက်ပြီးကေ နောက်ထပ် ကျောင်းသား နှစ် ယောက်လည်း ဒဏ်ရာ ရလောက်ရေလို့ သိရပါတယ်။ သေဆုံးလောက်ရေ အချေစွာ ကျောက်ဖြူမြို့နယ် ပန်းတောပြင်အုပ်စု ကတိုးဆိပ်ရွာက မုန့်သားဈေးကေ 12 နှစ် ဖြစ်ပြီးကေ ဒဏ်ရာ ရလောက်ရေ ကျောင်းသား နှစ် ယောက်မှာလည်း အသက် 12 နှစ်အရွယ်ဟိုင် မောင်ဝေရောင်စိုးနဲ့ မောင်သက်ဝေရောင်တို့ ဖြစ်ခဲ့ပါရေ။ သူရို့သုံးယောက်စွ ကတိုးစက်ရွာ အလက စာသင်ကျောင်းမှာ ကျောင်းတက်နီခဲ့တေ ငါးတန်းကျောင်းသားရှိတေ ဖြစ်ပီကေ ကတိုးစက်ရွာ စက်လှေဆိပ်ကမ်းမှာ ရေကူးဖို့ ပျင်နီချိန် မူးကူးပိုက်ခံရစော်လို့ ရွာသားတေက ပြောပါရေ။ မူးကူးပိုက်ခံရမူက မောင်သာစည်ကေစွာ နေရာမှာပင် ပွဲချင်းပြီးပီကေ မောင်ဝေရောင်စိုးနဲ့ မောင်သက်ဝေရောင်ရို့ နှစ်ယောက်မှာတို့ခါ ခန္ဓာကိုယ်အနှံ့ ညိုမဲဒဏ်ရာတေ ရလပန ပန်းတောပြင် ကျေးလက်ကျန်းမာရေး ဆေးခန်းမှာ ဆေးကုခံနေရရေလို့ သိရှိရပါရေ။ ဆက်လက်ပီကေ ဒေသတွင်းသတင်းတေကို တင်ဆက်ပီးချင်ပါရေ။ စစ်ကောင်စီကို ICC က တရားစီရင်ဖို့ AI အစီရင်ခံစာ ထုတ်ပြန်ဆိုရေ သတင်းကို ပြောပြပီးပါမေ။ မြန်မာပြည်မှာ စစ်ကောင်စီက မတရားဖမ်းဆီးထားရေ လူတေကို ညှဉ်းပန်းနှိပ်စက်မှုတေနဲ့ လူမဆန်ရေ လုပ်ရပ်တေကို လုပ်နီစွာတေကြောင့် စစ်ကောင်စီကို ICC မှာ တရားစီရင်ဖို့ နိုင်ငံတကာ လွတ်ငြိမ်းချမ်းသာခွင့်အဖွဲ့ AI က ဩဂုတ်လ 2 ရက်နေ့မှာ အစီရင်ခံစာ ထုတ်ပြန်ပါရေ။ နိုင်ငံရေးအကျဉ်းသားတေ ကူညီစောင့်ရှောက်ရေးအသင်း AAPP စာရင်းတေအရ မြန်မာပြည်မှာ စစ်ကောင်စီက ပြည်သူ 14,500 လောက်ကို ဖမ်းဆီးခပီကေ ပြည်သူ 2,000 ကျော်ကို သတ်ဖြတ်ခစွာ ပြည်သူတေကို ဖမ်းဝရမ်းမပါဘဲ လာဖမ်းစွာတေ နှိပ်စက်ပီကေ အဆက်ဖြတ်ပိုက်စွာတေ ဆွေမျိုးတေကို လက်စားချေ တိုက်ခိုက်စွာတေ ဖမ်းဆီးထားရေ လူတေကို မိသားစုဝင်တေနဲ့ အဆက်အသွယ်ဖြတ်ထောက်စွာတေ စရေ ကျူးလွန်မှုတေကို လုပ်ခရေလို့ အစီရင်ခံစာထဲမှာ ပါရှိပါရေ။ စစ်ကောင်စီစွာ စစ်အုပ်ချုပ်ရေးကို ဆန့်ကျင်ရေ လုပ်ရပ်တေကို ရပ်တန့်အောင် ခြောက်လှန့်ဖို့ ရည်ရွယ်ချက်နဲ့ အခုပိုင် မတရားဖမ်းဆီး သတ်ဖြတ်မှုတေ လုပ်နီစွာလို့ AI အထွေထွေအတွင်းရေးမှူး Agnes Callamard က ဆိုပါရေ။ ယင်းအစီရင်ခံစာမှာ ကုလသမဂ္ဂ လုံခြုံရေးကောင်စီအနေနဲ့ မြန်မာစစ်တပ်ကို ICC တရားရုံးမှာ စလို့ တရားစီရင်ဖို့အပြင် တကမ္ဘာလုံး အတိုင်းအတာနဲ့ လက်နက်ရောင်းချမှုတေ ပိတ်ပင်ဖို့ ပစ်မှတ်ထား အရေးယူမှုတေ လုပ်ဖို့ တောင်းဆိုချက်တေလည်း ပါဝင်ပါရေ။ ရုရှားနိုင်ငံခြားရေးဝန်ကြီးနဲ့ စစ်ကောင်စီ နိုင်ငံခြားရေးဝန်ကြီးတို့ နေပြည်တော်မှာ တွေ့ဆုံဆိုရေ သတင်းကို တင်ဆက်ပီးချင်ပါရေ။ ရုရှားနိုင်ငံခြားရေးဝန်ကြီး ဆာဂေး လပ်ရောပ် မြန်မာပြည်ကို ဩဂုတ်လ 3 ရက်နေ့ မွေးထားဘက်က ရောက်ရှိလာပီကေ စစ်ကောင်စီ နိုင်ငံခြားရေးဝန်ကြီး ဦးဝဏ္ဏမောင်လွင်နဲ့ နေပြည်တော်မှာ တွေ့ဆုံခရေလို့ သိရပါရေ။ ရုရှားနိုင်ငံခြားရေးဝန်ကြီးစွာ အလုပ်ကိစ္စ ဆွေးနွေးဖို့အတွက် လာစွာဖြစ်တေပိုင် ရုရှားမြန်မာ ဆက်ဆံရေးနဲ့ အနာဂတ် ဖွံ့ဖြိုးတိုးတက်ရေး ကဏ္ဍတေကို ဆွေးနွေးလိုဖို့လို့ ရုရှားနိုင်ငံခြားရေးဝန်ကြီးဌာနက ထုတ်ပြန်ထားပါရေ။ ရုရှားနိုင်ငံခြားရေးဝန်ကြီးစွာ မြန်မာပြည်ကို တရက်တာ ခရီးစဉ်အဖြစ် လာရောက်ခစွာ ဖြစ်ပီကေ ကမ္ဘောဒီးယားနိုင်ငံ ဖနွမ်းပင်မြို့မှာ ပြုလုပ်နီရေ အာဆီယံ နိုင်ငံခြားရေးဝန်ကြီး အစည်းအဝေးကို တက်ရောက်လိုဖို့လို့ သိရှိရပါရေ။ အင်ဒိုနီးရှားနဲ့ အမေရိကန်တို့ စစ်ရေးလေ့ကျင့်မှု စတင်ဆိုရေ သတင်းကို ပြောပြပီးပါမေ။ အင်ဒိုနီးရှားနဲ့ အမေရိကန်နိုင်ငံတို့က စွမ်းရည်မြှင့်တင်မှုနဲ့ ဒေသတွင်း ပူးပေါင်းဆောင်ရွက်မှုကို မြှင့်တင်ဖို့ ရည်ရွယ်ရေ နှစ်ဘက်က ကလုာ်ဒိုင်း စစ်ရေးလေ့ကျင့်မှုကို ဩဂုတ်လ 1 ရက်နေ့က စတင်ပြုလုပ်နီပါရေ။ ယင်းစစ်ရေးလေ့ကျင့်မှုကို အင်ဒိုနီးရှားနိုင်ငံ အနောက်ဘက်ဟိုင် ဆူမာတြားကျွန်းနဲ့ စင်ကာပူ၊ မလေးရှားနိုင်ငံတေ နံဘေးက အင်ဒိုနီးရှားဒေသတစ်ခု ဖြစ်တေ ရီယိုကျွန်းစုမှာ ပြုလုပ်နီစွာ ဖြစ်ပါရေ။ ကလုာ်ဒိုင်းလို့ လူသိများရေ နှစ်စဉ် စစ်ရေးလေ့ကျင့်မှုမှာ အမေရိကန်နဲ့ အင်ဒိုနီးရှားက အနည်းဆုံး စစ်သား 4,000 နဲ့အတူ ဩစတြီးယား၊ စင်ကာပူနဲ့ ဂျပန်နိုင်ငံက စစ်သားတေလည်း ပထမဆုံးအကြိမ် ပူးပေါင်းပါဝင်လိုဖို့လို့ သိရပါရေ။ ဒေလေ့ကျင့်မှုစွာ စစ်ရေးလေ့ကျင့်မှုတစ်ခုယာ ဖြစ်ပီကေ တခြားနိုင်ငံကို ခြိမ်းခြောက်လိုစွာ မဟုတ်လို့ အမေရိကန်တပ်၏ ဗိုလ်ချုပ် စတီဖန်စမစ်က သတင်းထောက်တေကို ပြောကြားထားပါရေ။ ပြည်တွင်းသတင်းနဲ့ ဒေသတွင်းသတင်းတေကို တင်ဆက်ပီးခစွာ ဖြစ်ပါရေ။ အကျွန်က စံသိန်းနုပါ။ ဆက်လက်ပီကေ မရှောင်ထွန်းညို ပြောပြပီးထားရေ နိုင်ငံတကာနဲ့ အားကစားသတင်းတေကို နားထောင်ကြရဖို့ ဖြစ်ပါရေ။ သာလီစွ မွတ်ထားပါရှိပါ။ ပါကစ္စတန်မှာ ရေကြီးလို့ လူ 502 ယောက် သေဆုံး၊ 593 ယောက် ဒဏ်ရာရဆို သတင်းကို တင်ဆက်ပီးချင်ပါရေ။ ပါကစ္စတန်နိုင်ငံမှာ မိုးကြီးရေလျှံလို့ လူ 502 ယောက် သေဆုံးခပီးကေ 593 ယောက် ဒဏ်ရာရရေလို့ သဘာဝဘေးအန္တရာယ် စီမံခန့်ခွဲရေးဌာနက ဩဂုတ်လ 2 ရက်နေ့မှာ ပြောပါရေ။ ရုတ်ပိုင် မိုးကြီးရေလျှံမှုကြောင့် တိရစ္ဆာန်ပေါင်း 24,800 ကျော် ဆုံးရှုံးခပီးကေ အိမ်ပေါင်း 39,343 လုံး ပျက်စီးခရေပျက် လူထောင်ချီ အိုးမဲ့အိမ်မဲ့ ဖြစ်ခရေလို့ သဘာဝဘေးအန္တရာယ် စီမံခန့်ခွဲရေးဌာနက ထုတ်ပြန်ထားပါရေ။ ပါကစ္စတန်နိုင်ငံမှာ ဇူလိုင် 14 ရက်နေ့ကစလို့ မိုးရွာခစွာ ဖြစ်ပီးကေ နိုင်ငံအနောက်ဘက် ဘလူချီစတန်ပြည်နယ်မှာလည်း မိုးရေကြီးမှုကြောင့် လူပေါင်း 149 ယောက် သေဆုံးခရေလို့ သိရပါရေ။ ယီမင် အပစ်အခတ်ရပ်စဲရေး 2 လ သက်တမ်းတိုးဖို့ သဘောတူရေလို့ ကုလ ကြေညာလိုက်ရေ သတင်းနဲ့ ဆက်ချင်ပါရေ။ ယီမင်နိုင်ငံ ပဋိပက္ခတိနဲ့ ဆက်စပ်လို့ ဘက်ပေါင်းစုံ အပစ်အခတ်ရပ်စဲရေး သက်တမ်းကို အောက်တိုဘာလ 2 ရက်နေ့အထိ ထပ်လို့ 2 လ သက်တမ်းတိုးဖို့ သဘောတူရေလို့ ယီမင်ဆိုင်ရာ ကုလသမဂ္ဂ အထူးကိုယ်စားလှယ် ဟန်ဂရန်ဘက်က ဩဂုတ်လ 2 ရက်နေ့မှာ ကြေညာလိုက်ပါရေ။ ယီမင် အပစ်အခတ်ရပ်စဲရေး သဘောတူစာချုပ်ကို ကုန်ခရေ ဧပြီလ 2 ရက်နေ့က စခစွာ ဖြစ်ပီးကေ မူလသဘောတူစာချုပ် သက်တမ်းမှာ 2 လယာ ဖြစ်ပါရေ။ အခု သက်တမ်း 2 လ တိုးလိုက်စွာရေ ဒုတိယအကြိမ် ဖြစ်ရေလို့ သိရပါရေ။ နောက်ထပ်တစ်ပုဒ်အနေနဲ့ တရုတ်က ထိုင်ဝမ်ကို စီးပွားရေးပိတ်ဆို့ဖို့ ကြေညာလိုက်တဲ့ သတင်းကိုလည်း တင်ဆက်ပေးချင်ပါတယ်။ တရုတ်အစိုးရက အမေရိကန် အောက်လွှတ်တော်ဥက္ကဋ္ဌ နန်စီပလိုစီကို ထိုင်ဝမ်သို့ မလာဖို့ သတိပေးထားရေအကြားက လာရောက်ခဲ့တဲ့အတွက် တရုတ်အကောက်ခွန်ဌာနက စီးပွားရေးပိတ်ဆို့မှုတွေ လုပ်လာဖို့လို့ ဩဂုတ်လ 3 ရက်နေ့မှာ ကြေညာလိုက်ပါတယ်။ ပိုးသတ်ဆေး အကွန့်အကျန် တွေ့ရှိမှု၊ ထုတ်ပို့ခွင့်တိမှာ ကိုရိုနာဗိုင်းရပ်စ် တွေ့ရှိမှုတိကြောင့် ထိုင်ဝမ်က တင်သွင်းလာရေ ငါးတိ၊ ဖြုတ်သီးနဲ့ သံပျာသီးတိကို ရပ်ဆိုင်းလိုက်ဖို့လို့ တရုတ်က ထုတ်ပြန်ထားစွာပါ။ ယ့ပြီးကေ တရုတ်ကုန်သွယ်ရေးဌာနကလည်း ဩဂုတ်လ 3 ရက်နေ့မှာ ထိုင်ဝမ်သို့ သဘာဝသစ် တင်ပို့မှုကို တားထားလိုက်ရလို့ ဆိုပါတယ်။ 2021 ခုနှစ် မတ်လကလည်း ထိုင်ဝမ်က တင်သွင်းရေ နံဒျာသီးတိမှာ ပိုတီလို့ အသစ်တင်ပို့မှုတိကို တရုတ်က ရပ်ဆိုင်းခဲ့လို့ သိရပါတယ်။ ဆက်လက်ပြီးကေ အားကစားသတင်းတိကို တင်ဆက်ပေးချင်ပါတယ်။ ဆေးဆို့ခံရမှု အများဆုံး ကစားသမားစာရင်းမှာ မန်ယူက ရှစ်ယောက် ပါဝင်ဆိုသတင်းကို တင်ဆက်ပေးချင်ပါတယ်။ ကုန်ခဲ့ရေ နှစ်အတွင်း တွစ်တာကတဆင့် ဆေးဆို့ခံရမှု အများဆုံး ကစားသမား 10 ယောက်စာရင်းမှာ မန်ယူက ရှစ်ယောက် ပါရေလို့ သိရပါတယ်။ ယင်းအထဲမှာ မန်ယူက ဆီယိုနီတိုနဲ့ မက်ကွဲယားတို့စွာ ဆေးဆို့ခံရမှု အများဆုံး ဖြစ်ပါတယ်။ ဆီယိုနီတိုက ဆေးဆို့တိုက်ခိုက်မှုစာတို့ ကြိမ်ပေါင်း 12520 ဟိပြီးကေ မက်ကွဲယားက 8954 ကြိမ် ဟိခဲ့ပါတယ်။ ယင်းနောက်မှာ မန်ယူ တိုက်စစ်မှူး မာကတ် ရက်ရှ်ဖို့ဒ်၊ ကွင်းလယ် ဘရူနို ဖာနန်ဒက်စ်နဲ့ စပါး တိုက်စစ်မှူး ဟာရီကိန်းတို့က စာတို့ 2000 ကျော် ဟိရေလို့ သိရပါတယ်။ ယင်းအပြင် မန်ယူက ကစားသမားတိ ဖြစ်တဲ့ ဖရက်ချ်၊ ဂျက်စီ လင်ဂတ်၊ ပေါ့ပါနဲ့ ဒီဂီယာအပြင် မန်စီးတီးက ဂရီလစ်ရှ်တို့လည်း ဆေးဆို့တိုက်ခိုက်မှု အများဆုံး 10 ယောက်စာရင်းမှာ ပါပါတယ်။ ပထမ ရာသီဝက်ကာလအတွင်းမှာ ဆေးဆို့မှုစာတို့ စုစုပေါင်း 6000 ကျော်တိ ဟိပြီးကေ တစ်ရက်တိမှာ ပျမ်းမျှ 362 ကြိမ်တိ ဟိခဲ့ပါတယ်။ ယင်းဆေးဆို့ခံရမှုတိကို ကာကွယ်ဖို့ ဥပဒေထုတ်လို့ တားမြစ်ပေးဖို့ ကျွမ်းကျင်သူတိက အကြံပေးခဲ့ပါတယ်။ တဆက်တည်းမှာပါ တင်းနစ်ကစားသမား ဂျိုကိုဗစ်စွာ US Open ယှဉ်ပြိုင်ခွင့် လက်လွတ်ရနေဆိုသတင်းကို တင်ဆက်ပေးချင်ပါတယ်။ ကမ္ဘာ့ထိပ်တန်း တင်းနစ်ကစားသမား နိုဗက် ဂျိုကိုဗစ်စွာ ကိုဗစ်ကာကွယ်ဆေး ထိုးမထားရေအတွက် US Open တင်းနစ်ပြိုင်ပွဲမှာ ဝင်ရောက်ယှဉ်ပြိုင်ခွင့် မရလို့ သိရပါတယ်။ ကိုဗစ်ကာကွယ်ဆေး ထိုးမထားရေ ဂျိုကိုဗစ်ကို တင်းနစ်ပြိုင်ပွဲ စီစဉ်သူတိက အမေရိကန်အစိုးရ၏ ကာကွယ်ဆေးမူဝါဒကို ကျော်လွန်ပြီး လုပ်ပိုင်ခွင့် မရှိလို့ ဆိုပါတယ်။ ဂျိုကိုဗစ်စွာ ဒေနှစ် အစောပိုင်းက ဩစတြီးယား Open တင်းနစ်ပြိုင်ပွဲဝင်ဖို့ မဲလ်ဘုန်းမြို့ကို ရောက်ပြီးအခါမှာ အခုပိုင် ကာကွယ်ဆေး မထိုးထားလို့ ပြည်နှင်ဒဏ်ပေးခံရစွာ ဖြစ်ပါတယ်။ ယကေလည်း ဂျိုကိုဗစ်က ကိုဗစ်ကာကွယ်ဆေး မထိုးထားလို့ ပြိုင်ပွဲဝင်ခွင့် မရဆိုကေ ပြိုင်ပွဲမဝင်ဘဲ နေဖို့လို့ အရင်ကပင် ပြောထားခဲ့ပါတယ်။ နောက်ဆုံးအနေနဲ့ ကိုလံဘီယာကို အနိုင်ရခဲ့တဲ့ ဘရာဇီးအမျိုးသမီးအသင်း မိခင်နိုင်ငံသို့ ပြန်ရောက်ဆိုသတင်းကို တင်ဆက်ပေးချင်ပါတယ်။ ချန်ပီယံ ဘရာဇီးအမျိုးသမီးအသင်းစွာ ကိုပါအမေရိကဖလား ဗိုလ်လုပွဲမှာ အိမ်ရှင် ကိုလံဘီယာအသင်းကို 1 ဂိုး ဂိုးမရှိဘဲ အနိုင်ရခဲ့ပြီးကေ ဩဂုတ်လ 2 ရက်နေ့ မွန်းတည့်ပိုင်းမှာ မိခင်နိုင်ငံကို ပြန်ရောက်လာလို့ သိရပါတယ်။ ဘရာဇီးအမျိုးသမီးအသင်းစွာ ဒေနှစ်နဲ့ပါဆိုကေ လေးနှစ်ဆက်တိုက် ကိုပါအမေရိကဖလားကို အနိုင်ရရှိခဲ့စွာ ဖြစ်ပါတယ်။ အောင်ပွဲရ အမျိုးသမီးအသင်းကို လေဆိပ်မှာ လှိုက်လှိုက်လှဲ ကြိုဆိုနေစွာ မြင်တွေ့ရလို့လည်း ဆိုပါတယ်။ ယကေလည်း ဘရာဇီးနိုင်ငံအတွက် ရှစ်ကြိမ်မြောက် ဖလားကို ရယူပေးနိုင်ခဲ့တဲ့အတွက် ဝမ်းသာဂုဏ်ယူရေလို့ နိုင်ငံဂုဏ်ဆောင် အမျိုးသမီးအသင်းက ပြောပါတယ်။ နိုင်ငံတကာသတင်းနဲ့ အားကစားသတင်းတိကို တင်ဆက်ပေးခဲ့စွာ ဖြစ်ပါတယ်။ အကျွမ်းရှောင်ထွေးညိုပါ။ အေနေ့ မွိုးထဖက်အတွက် သတင်းတိကို မစံသိန်းနုနဲ့ မရှောင်ထွေးညိုတို့က ပြောပြပေးခဲ့စွာ ဖြစ်ပါတယ်။ ကျွန်တော်တို့ Arakan Princess Media က ထုတ်လွှင့်ပေးနေတဲ့ သတင်းစဉ်တိကို Facebook Page, Website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Princess Media Application ကို Google Play Store မှာ download လုပ်ပနာလည်း နားထောင်နိုင်ပါတယ်။ နားထောင်အားပေးခဲ့တဲ့ အာရက္ခ ပြည်သူပြည်သားအပေါင်း ကိုယ်စိတ်နှစ်ဖြာ ကျန်းမာချမ်းသာပြီးကေ ဘေးအန္တရာယ်တွေခါ ကင်းဝေးပနာ သာယာလှပတဲ့ အနာဂတ်နေ့ရက် အသစ်တိကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတွေက ဆုတောင်းမေတ္တာပို့သအပ်ပါတယ်။ နားထောင်အားပေးခဲ့တဲ့အတွက် အားလုံးကို ကျေးဇူးတင်ပါတယ်။